मोर चार जन सांग देखा भारी सुंदर मांगाते देख ऋतुराज बसंत आगमन हेतु धरा पृष्ठ केमिति सौंदर्य देखा जाए नाना रंग पुष्प चुतटाले कलकंठ सर मो मन को करे हरण देख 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 मे साक्षेपटे देख से झरणा केमिति अंका बंका हो बही जाऊ झरणार गुणु गुणु तान मो मन को किणी ने देख लो सजानी की मनोरमा झरणा साखी हेलो चुपी चुपी काने कही जाए प्रेम ठिकना साखी देख लो सजानी की मनोरमा देखो सजानी की मनोरमा धारणा चुपी चुपी काने कह जाए प्रेम ठिकना हेलो ए संगाते हेलो ए
मु कौन एमती एका एका कही चली थी ना कौन मलो ए संगाता ए कौन किसी कह निश्चय इमा सत कह अरे कौन कह तुम्हें मन जान दे शुणा तो निश्चय तुम हेले मु कहि दउछि त माने सुनि साला परे
ଯେମିତି ମତେ ପୁଣି ଥରେ ଥଟା ପରିହାସ ନ କର। ହ୍ୟାଲୋ ସାତ କହୁଛା? ହ୍ୟାଲୋ ଆରେ ବୋଇଲା ହ୍ୟାଲୋ ମୁଇନା ବିଗତ ରାତିରେ ଗୋଟିଏ ସ୍ୱପ୍ନ ଦେଖିଛି ଲୋ ସଙ୍ଗାତେ। ହାମା ଆଉ ସେ ସ୍ୱପ୍ନରେ କଣ ସବୁ ହେଇଛି ଜାଣିଛ? ଆରେ ସଙ୍ଗାତେ ତମମାନେ ଯଦି ଶୁଣିବା ପାଇଁ ଚାହ ତାହେଲେ ମନ ଧ୍ୟାନ ଦେଇ ଶୁଣିବା। ଏ ଶୁଣମା, ଦେଖିଥିଲି ତାଙ୍କୁ ରାତି ସପନେ ପ୍ରେମ ରାଏ ଜର ରାଜକୁମାର ସୁନ୍ଦର ମନ ଚୋର। ଦେଖିଥିଲି ତାଙ୍କୁ ରାତି ସପନେ ପ୍ରେମ ରାଏ ଜର ରାଜକୁମାର ସୁନ୍ଦର ମନ ଚୋର। କଥାବାର୍ତ୍ତା ହେ ହେ ଅନେକ ସମୟ ଉପଭୋଗ କରିସାରିଲେଣି। ଆଲୋ ସଙ୍ଗାତେ, ଏ ତମାନ ଜାଣିଛ ନା ନାଇଁ ମା, ଆସନ୍ତା କାଲି ହେଉଛି ମା ଦୁର୍ଗା ଦେବୀଙ୍କର ଶୁଭ ବାର ବଉଲା। ତେଣୁ କରି ସଙ୍ଗାତେ, ଆସନ୍ତା କାଲି ଆମେ ବନ ଦୁର୍ଗା ଦେବୀ ଦର୍ଶନ ନିମନ୍ତେ ବନ ଦୁର୍ଗା ମନ୍ଦିରକୁ ଯିବା। ଏ ବଉଲା ଚାଲ ନା ଆମେ ଶୀଘ୍ର ଶୀଘ୍ର ଆମ ରାଜଉଆସକୁ ଫେରିଯିବା। ତାହେଲେ ଯିବା ମା।
Thank you.